ମୁଁ कोनो କିଛି ନାହିଁ ଖାଇ ରଙ୍ଗଟା ନା ମାଛି ଜିତ ତା ସାଙ୍ଗେ ଜିତବ କାଁ ସେମିତି ନା ଜିତୁ ରଙ୍ଗଟା ହଁ ପାରେ କାଟିକି ନେବ ହଁ ପାରେ କାଟିଦେଲେ ତୁମକୁ କିଛି ହଇରାଣ କରିଦେବୁ ନାଇଁ আর কাঁ নাই ଆମେ ପରେ ଜିତିଲେ ଯାଇକି ସେଟା କରିବୁ पूरा 100% हेले जाई 100% ହେଲେ ଯାଇକି ହାତୀ ଗତି କରିବୁ আর হাতী আর গতি করবার तो ବଡ଼ ବୁଢ଼ୀ ହେଇଯାଉଛି ବୋଲା ठीक है ठीक କାଁ କରବ हां ए दे ସଫା ଜାଗାର हां ଆଜ୍ଞା ଆଉ ତ 17 ନାଇଁ ନାଇଁ আর কানা এই মনে ए दे हां दियो काटो ए दे नहीं जो आप नहीं जो नियो ए दे ଆରେ हां काटो आ गया ଆରେ लियो ଆରେ हां ଏମିତି ନାଇଁ ସହି ହବ हां କାଁ ବୁଝୁତା हां लियो ये दे खेला ସବୁ ଆମର ଇଏ ओदा हेले रोकी नहीं যেটা কে ইথরটা কে দিলা आवे তুমি দিল হ্যাঁ